ພາກັນຂົນນ້ຳອີກແລ້ວຈ້າ. ຂົນນ້ຳກັບແມ່ນ້ອງເມຍ ລົງໄປໃຫ້ລົດຖາງສ້າງພີ່ນ້ອງ ຫຼືວ່າລົດເຈາະບາດານເນາະ. ເຂົາມາແລ້ວພີ່ນ້ອງ ເຂົາມາເຈາະບາດານໃຫ້ນະ. ເອົາ ລົງ ລົງ ໄປ ມີແຕ່ມາຈັບໂຕນີ້ ໂຕມັນກົງລົງ ມັນຢາກອັນນັ້ນນະ. ນີ້ໆ ຍາຍຈັບໂຕນີ້ ພີ່ມາຈັບພີ້. ນັ້ນແຫຼະ. ຫຍັບມາອີກ ຖອຍມາອີກ. ນັ້ນແຫຼະ. ມືຮອງໄວ້ ເພາະບໍ່ໃຫ້ມັນອັນນັ້ນຊື່ໆ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມສາຍໆຈ້າ. ກຳລັງເຈາະບໍ່ແມ່ເຖົ້າ? ກຳລັງຕັ້ງ. ອໍ ກຳລັງຕັ້ງ. ປາກໂພເຈົ້າ ເຈົ້າຄຸຍ. ພໍດີຢູ່ໃນເທິງນະ ຫ້າຫົກພຸ້ຍແຫຼະພີ່ນ້ອງ ແລ້ວພໍດີກັບນີ້ອີກສີ່ພຸ້ຍ ພໍດີເປັນ 10 ເນາະ. ເຮົາກໍຊິຄ່ອຍແກ່ໄປລະ ຂອງເຂົາໃກ້ເບິດ ເຮົາກໍແກ່ຈັ່ງຊີ້ປະມານນີ້ນະ ເພາະວ່າເຮົາຂົນໄປຕຸນໄວ້ ຈະບໍ່ໄດ້ຍາກແບບແກ່ບາດດຽວບຶ້ມໆບັ້ມໆເນາະ. ປາດເລີຍ ໃກ້ຊິເຕັມລະ ເຕັມຖັງໜຶ່ງລະ. ເຕັມຖັງໜຶ່ງ ໄປດອກມັນໄວ ຖັງສອງກຳລັງ ມັນຊ້າ ແຕ່ຊ້າບັດແກ່ນັ້ນ. ເພື່ອຊິລົງຮອດ ເພື່ອຂີ່ໃສ່ໄວບໍ່ໄດ້ ຕ້ອງໄດ້ຄ່ອຍໄປ ຄັນລະນ້ຳເຜືອດເບິດ. ບໍ່ທັນຢູ່ນ້ຳໄກ. ບໍ່ທັນບໍ່? ແລ້ວວ່າລາວຊິເອົາແຜ່ນໂຊລາເຊວມາປ້ອນລົງອັນກອກໂຕນັ້ນ ແຕ່ວ່າກອກໂຕນັ້ນກໍນ້ຳເບິດ. ກອກອັນນັ້ນນະ ມັນກໍສູບບໍ່ອອກ. ອໍ ກອກນ້ຳໃຊ້ເຮົາ ນ້ຳບໍ່ມີ ມັນຕື້ນ ນ້ຳເບິດແລ້ວມັນແຫ້ງ. ແຜ່ນໂຊລາເຊວມີໄດກຸ້ມ ໄດ້ ນ້ຳກອກກໍມັນບໍ່ມີຫັ້ນເນາະ ມັນຝົນບໍ່ຕົກເຮີ້ຍ ນ້ຳເບິດຕິເນາະ. ຄັນວ່າແຫ້ງແລ້ງຄືນ້ຳບໍ່ມີພີ່ນ້ອງ ນ້ຳໜອງກໍບໍ່ມີ ຖືກປີທີ່ຈົກໜອງພໍດີ. ຖ້າແມ່ນປີໜ້າໜອງມັນໃຫຍ່ ມັນກໍຊິມີນ້ຳຢູ່. ໃຫ້ຍາຍໄປປິດນ້ຳແລ້ວປະ ຖ້າປິດນ້ຳເດີ. ໃຄແຕ່ ໃຄກວ່າຫິ້ວ ຕັກແຕ່ຜູ້ເຊື່ອຊິເຕັມ ໃຄແຕ່ເປີດງ່າຍ. ມັນໄດ້ຄ່ອຍຂີ່ໄປພີ່ນ້ອງ ຂີ່ໄວບໍ່ໄດ້ ນ້ຳມັນເຜືອດ. ຂະໜາດໃສ່ເກຍໜຶ່ງໄປ ຂີ່ບໍ່ໄດ້ໄວ ຕອກໆໆໄປນີ້ ມັນແວັກໜ້ອຍໜຶ່ງ ມັນກໍເຜືອດຖິ້ມໂລດ. ບໍ່ອອກມາກ່ອນພີ່ນ້ອງ ຕະກີ້ວ່າຊິບໍ່ອອກເມືອ ພໍເກືອໝູແລ້ວ ແລ້ວສີດຢາໝູ ແລ້ວໝູດີດຂີ້ໃສ່ ແລ້ວກໍເລີຍ ມັນເໝັນ ມັນຢູ່ບໍ່ໄດ້ ກໍເລີຍເມືອຫາອາບນ້ຳ. ແລ້ວສະລອຍຊິອອກມານຳຫຼັງ ແລ້ວເພິ່ນຊິມາທາງນັ້ນ ຈັກວ່າເພິ່ນຊິອອກໄປທາງພຸ້ນຈັກ ບາງເທື່ອເພິ່ນກໍຊິຂີ່ອອກຂຶ້ນພຽງເທິງເລີຍ. ແປັບດຽວພີ່ນ້ອງ ບໍ່ເຫິງດອກ ກະເຕັມເນາະ ເພາະວ່ານ້ຳມັນແຮງ ເຮົາເປີດໃສ່ໄດ້ຈຸ່ມໃຫຍ່. ບັດນີ້ແຫຼະພີ່ນ້ອງເນາະ ຖ້າເບິ່ງວ່າເຂົາເຈົ້າຊິຖັງແລ້ວມື້ນີ້ບໍ່ເນາະ ເພາະວ່າການຖັງສ້າງກະ ມັນກໍຕ້ອງໄດ້ລຸ້ນອີກທີວ່າມັນຊິເຖິງນ້ຳບໍ່ ຈັ່ງຊີ້ ມັນຊິມີນ້ຳບໍ່ ຈັ່ງຊີ້ເດ້. ແລ້ວກະຄັນເຖິງໄວກໍດີເນາະ ເຮົາກໍຊິໄດ້ຕົກກ້າປະມານນີ້ພີ່ນ້ອງເນາະ ເພາະວ່າເຮົາຖ້ານ້ຳຕົກກ້າມານີ້ຫຼາຍມື້ແລ້ວ ຝົນບໍ່ຕົກເນາະ. ຖ້າເບິ່ງວ່າ ແຕ່ເກົ່າເຂົາເຈົ້າເຈາະກໍເບິດມື້ພີ່ນ້ອງ ຈົນຄ່ຳພຸ້ນແຫຼະຈັ່ງຊິແລ້ວເນາະ. ເຂົາເຈົ້າເລີ່ມເຈາະແຕ່ເຊົ້າ 8 ໂມງ ແລ້ວກໍພໍດີມືດພຸ້ນແຫຼະ. 5-6 ໂມງແລ້ວເນາະ ປະມານນີ້. ມາຮອດແລ້ວພີ່ນ້ອງ ລົດເຂົາເຈົ້າກໍມາຕັ້ງຮ້ານໄວ້ຖ້າເນາະ. ເຮົາຕັກມື້ກ່ອນນະ ໄດ້ແຕ່ສີ່ຫ້າຖັງນີ້ແຫຼະ ໄດ້ຫ້າຖັງເນາະ ຕັກມາເພີ່ມອີກສີ່ ເປັນເກົ້າ ໜ້າຊິ 10 ກວ່າຖັງພີ່ນ້ອງ. ຄືບໍ່ຕໍ່ແບບສະຕາດມືແດ່ ລົດອັນຖັງສ້າງກໍໄດ້. ມັນຈະບໍ່ຍາກຕິດ. ດູດເອົາພີ່ນ້ອງ ມາຮອດທີ່ເຂົາເຈົ້າໃສ່ເຄື່ອງດູດເຂົາເຈົ້າ ບໍ່ຍາກ. ໄດ້ຖັງສ້າງແລ້ວພີ່ນ້ອງ ກໍໄຄແລ້ວບາດນີ້ເນາະ. ໄດ້ຖັງແລ້ວກໍໂອເຄແລ້ວ ຊິໄດ້ນ້ຳໃຊ້ແລ້ວ. ເຈາະບ່ອນນີ້ພີ່ນ້ອງ ອັນນີ້ໜອງໃໝ່ຂອງເຮົາເນາະ. ກໍມີຈ້າງລົດຈົກເຂົາເຈົ້າມາເບີກ ກະຈົກໃຫ້ໃຫຍ່ກວ່າເກົ່າພີ່ນ້ອງ. ບາດນີ້ເຮົາກໍຊິໄດ້ນ້ຳໃຊ້ຢູ່ດອກ ຜ່ານປີນີ້ໄປເນາະ ເພາະວ່າໜອງເຮົາແຕ່ກີ້ນະສ່ຳນີ້ພີ່ນ້ອງ ດຽວນີ້ນະພີ້ ກວ້າງກວ່າເກົ່າສອງເທົ່າເນາະ ກວ້າງກວ່າເກົ່າສອງເທົ່າໜອງ. ບາດນີ້ນ້ຳມັນກໍຊິພໍໄດ້ໃຊ້ໄດ້ຫຍັງຢູ່ເນາະ. ບາດນີ້ເຮົາມີໂຊລາເຊວແນວນີ້ເນາະ ໜອງກໍຄືຊິສະບາຍເນາະ ບໍ່ມີບົກ. ອັນນີ້ຢາກຕົກກ້າກໍຄືໃຊ້ນ້ຳໜອງກໍໄດ້ ໃຊ້ໂຊລາເຊວກໍໄດ້ພີ່ນ້ອງ ປີໜ້າເນາະ ສະບາຍ. ແຕ່ວ່າປີນີ້ຄືຊິໄດ້ໃຊ້ໂຊລາເຊວອັນນີ້ແຫຼະເນາະ ຕົກກ້າ. ຄັນໄດ້ນ້ຳໃຊ້ນີ້ກໍຊິຕົກກ້າເລີຍພີ່ນ້ອງ ເພາະວ່າມັນຫ່າງກັນທິດປາຍເລີຍເດ້ ເຂົ້າກ້າເຮົາຢູ່ໃນບ້ານເນາະ. ເຮົາກໍບໍ່ຢາກໃຫ້ມັນຫ່າງກັນຫຼາຍເດ້ພີ່ນ້ອງ. ຄັນເຮົາດຳນາແລ້ວມັນບໍ່ຕໍ່ເນື່ອງກັນ ເຮົາກໍຊິໄດ້ພັກ ແລ້ວພັກດຳນາແລ້ວຊິໄດ້ມາດຳໃໝ່ຊີ້ ມັນກໍຂີ້ຄ້ານເນາະ. ຈຳເປັນຕ້ອງໄດ້ແບບວ່າຕົກກ້າໄລ່ເລ່ຍກັນເນາະ. ບໍ່ໄດ້ຍາກພີ່ນ້ອງ ນ້ຳເບິດແລ້ວ ນ້ຳກໍຂົນໄກ ຂົນໄກອີ່ຫຼີພີ່ນ້ອງເນາະ. ໃສ່ສຽມເຈາະ. ຍ ມັນຊຶມ. ລະວັງເດີ ລະວັງເດີ ນ້ອງ ຢຽບ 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 ເອົາຂີ້ດິນອັດຢ່າງດຽວ ບໍ່ຢຽບ ທາງດິນລົງອັດເອົາ. ໂອ້ຍ ແລ້ວ ແລ້ວ ມັນດິນ ມັນເປັນດິນໃໝ່ເດ້. ດິນຖົມໃໝ່ພີ່ນ້ອງ ມັນກໍເລີຍເປືອງນ້ຳນະ. ຖົມໃໝ່ ເພື່ອນລົດຖະຫຼົ່ມອີກ ເອົາໃໝ່ມາຄ້ຳ. ຄືເອົາອັນນັ້ນໄດ້ບໍ່? ປູນບໍ່? ແຕ່ວ່າປູນນະ ຮະ ແຕ່ວ່າປູນນະ ເຂົາປ່ອຍປູນນັ້ນ ນ້ອຍ ມັນກໍບາງຢູ່ນະ ແມ່ນບໍ່? ມັນຖົມມັນດຶງກັນ ໂອ້ຍ ແຕ່ວ່າມັນກໍຢູ່ດອກ ເອົາຢາກທັງປູນ ເອີ ເຂົາວ່າຢາກ ເນາະ ເຂົາໂຊຖິ້ມເດ້ ເຂົາວ່າຢາກຖິ້ມເລີຍນະ. ໂອ້ຍ ຖ້າຢາກໂຊຖິ້ມ ມັນກໍຊິຂາດແລ້ວ ມັນຕ້ອງເອົາໂຕດີ ແຕ່ວ່າ ເອົາຍິກໄວ້ບັກຫຼາຍໆເດີ ສູບຖິ້ມບໍ່. ເອີ ນີ້ ເວົ້ານີ້ ເອົາລົດໂລດມານີ້ຊະກ່ອນ. ເອົາ ເວົ້າງ່າຍ ເອົາລົດໂລມາຢຽບຄືລາວ. ຖ້າເບິ່ງພີ່ນ້ອງ. ນ້ຳເຮົາສີ່ຖັງ ເຫຼືອສ່ຳນີ້ ມັນລົ້ມລົງເບິດ. ເອົາ ອັນຢູ່ພີ້ຈັ່ງຊີ້ກໍເປັນປາຄອນບໍ່ ຫຼືແນວໃດ ຄືພາກັນກວດເລີຍ? ໂອ້ຍ ງົມປາ ປະມານນີ້ເນາະພີ່ນ້ອງ. ດຽວຊິເມືອເອົານ້ຳຕໍ່ຄັນແນວນີ້ເນາະ. ດຽວຊິຂຶ້ນໄປຂົນນ້ຳກັບແມ່ຖາວອນກ່ອນພີ່ນ້ອງ. ສາວລອຍມາລະ ຫາກໍຂົນເຄື່ອງຂົນຂອງແລ້ວ ອາລິດ ລິດອອກມາຫຼິ້ນນາທຽງເທິງ. ໃຫ້ແມ່ຖາວອນ ໃຫ້ແມ່ຖາວອນງໍລົດອອກມານຸ່ມ. ບໍ່ ເຮົາກໍຂົນຂອງຂົນນ້ຳແລ້ວ. ດຽວຊິຟ້າວຂົນນ້ຳຕໍ່ກັນອີກພີ່ນ້ອງ. ເອົາ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຈັ່ງໃດກໍຝາກເບິ່ງຄລິບ ຝາກເປັນກຳລັງໃຈໃຫ້ແດ່ເດີເນາະ. ຊິໄດ້ນ້ຳໃຊ້ແລ້ວຈ້າເນາະ. ໄປແລ້ວ ສະບາຍດີ ພໍ້ກັນຄລິບໜ້າເດີພີ່ນ້ອງ. ແລ້ວຊິຂຶ້ນໄປຂົນນ້ຳກັບແມ່ຖາວອນຕໍ່. ໜ້າຊິໄດ້ຂົນເກືອບເບິດມື້ພຸ້ນລະ ຄັນນັ້ນເນາະ ເພາະວ່າດິນໃໝ່ມັນລົ້ມ ແລ້ວນ້ຳມັນເປືອງ. ພຸ້ນຍິງແກ່ງ ໂອ້ໂຫ ພີ່ນ້ອງ ເພິ່ນບໍ່ໄດ້ຂັບລົດໄຖມາ 2 ປີແລ້ວເດ້ພີ່ນ້ອງ ຍັງຊຽນຄືເກົ່າ.